ଭାଇରେ ସାଙ୍ଗମାନେ ଦେଖନ୍ତୁ କ'ଣ ହଉଛି ଆମ ଗାଁର ଦୃଶ୍ୟ। ଭାଇ ଆମ ଗାଁ ଉଡ଼େଇ ନେଇଯିବ କେତେବେଳେ ବର୍ଷାରେ ପୁରା ବୁଡ଼ିଯିବ ଗାଁ। ଭାଇ ଯୋଉ ଭଳିଆ ବର୍ଷା ଆଉ ପବନ ଜାରି ରଖିଛି ଗାଁ ଭିତରେ ଆପଣମାନେ ଦେଖିପାରୁଥିବେ। ଭଗବାନ ଭାଇ ସାହେବ ଭାଇ ପୁରା ଅଲଗା ଲେବୁଲର ବର୍ଷା ସାଙ୍ଗମାନେ କାଳ ବୈଶାଖୀର କରାଳ ରୂପ ବର୍ତ୍ତମାନ ତାଣ୍ଡବ ରଚିଛି ଆମ ଗାଁରେ। ଆପଣମାନେ ଦେଖନ୍ତୁ ଖାଲି ଗାଁର ଦୃଶ୍ୟ କୋଉ ଭଳିଆ ସାଙ୍ଗମାନେ। ଆମ ଗାଁରେ କାହା ଘର ବି ଗୋଟେ ଦେଖାଯାଉନି, ଏତେ ଜୋରରେ ବର୍ଷା ହଉଛି। ଭଗବାନ ସାଙ୍ଗମାନେ କ'ଣ ହଉଛି ଏ ଭାଇ ସାହେବ, ଏ ଭଗବାନ ଦେଖନ୍ତୁ କ'ଣ ଭାଇ ଇଏ କ'ଣଟା ଉଡ଼ିକି ପଳେଇଲା। ହାଇ ସାଙ୍ଗମାନେ ଜୟ ଜଗନ୍ନାଥ। ତ ଦେଖିପାରୁଥିବେ ବର୍ତ୍ତମାନ ଆସିଯାଇଛି କାଳବୈଶାଖୀ ସନ୍ଧ୍ୟା ସମୟ। କାଳବୈଶାଖୀର କରାଳ ରୂପ ଆପଣମାନେ ବର୍ତ୍ତମାନ ଦେଖିବାକୁ ଯାଉଛନ୍ତି। ମୁଁ ବର୍ତ୍ତମାନ ଆମ ଗାଁର ଦାଣ୍ଡରେ ଠିଆ ହେଇଛି। ଆପଣମାନେ ଦେଖିପାରୁଥିବେ କେଉଁ ଭଳିଆ ବର୍ଷା ପକାଉଛି। ଆଉ ପିଣ୍ଡାରେ ବର୍ତ୍ତମାନ ରାଜୁ ଆମ ପୁଅ ପପୁ ସମସ୍ତେ ଅଛନ୍ତି। ତ ବହୁତ ସୁନ୍ଦର ଗାଁଟି ଆମର, କିନ୍ତୁ ବର୍ଷା ପଡ଼ୁଛି ଭାରି ଖୁସି ଲାଗୁଛି। ବହୁତ ଦିନ ପରେ ବର୍ଷା ହେଉଛି, କିନ୍ତୁ ଯେଉଁ ହେଉଛି ସାଙ୍ଗମାନେ କେଉଁଝର ଘଡ଼ଘଡ଼ି ମାରୁଛି ଆପଣମାନେ ଦେଖିଛନ୍ତି ତ। ଯେଉଁ ଭଳିଆ ପବନ ହେଉଛି ମାନେ ଖୋଲା କଥା ଛାତ ଉଡ଼େଇ ନେଇଯିବ ଏଇ ପବନରେ ସାଙ୍ଗମାନେ। ମାନେ ସେତେବେଳେ ଚାଳ ଉଡ଼ଉଥିଲା, ଏବେ ଯେଉଁ ପବନ ହେଉଛି ଛାତ ଉଡ଼ିଯିବ କେତେବେଳେ। କୁହ କୁଆଡ଼େ ଗଲୁ? ହଁ ପବନ କେମିତି ହେଉଛି? ଘର ଉଡ଼େଇକି ନେଇଯିବ ପୁରା ମୋତେ ଯାହା ଲାଗୁଛି। ବହୁତ ଜୋରେ ବହୁତ ବେଗରେ ପବନ ହେଉଛି ସାଙ୍ଗମାନେ। ତ ଚାଲନ୍ତୁ ବର୍ତ୍ତମାନ ଆପଣମାନେ ଟିକେ ଦେଖନ୍ତୁ ଆଜି କେମିତି କାଳବୈଶାଖୀ ଆମ ଗାଁରେ ତାଣ୍ଡବ ରଚିଛି। ପୁରା ଅଲଗା ଲେବୁଲର ବର୍ଷା କାଚିଲା, ବରକୋଳି ଥୋପା ଖାଲି କାଚୁଛି ଖାଲି ସାଙ୍ଗମାନେ। ନା କ'ଣ ପୁଅ? ଚାଲନ୍ତୁ ଭିଡ଼ିଓ ସହିତ ଲାଗିକି ରହିଥାନ୍ତୁ। ଲାଇକ୍ ସେୟାର ସବସ୍କ୍ରାଇବ୍ କରିବାକୁ କେହି ଭୁଲିବେନି। ଜୟ ଜଗନ୍ନାଥ। ମାଡ଼ି ଚାଲ। ହେ ଭଗବାନ ଭାଇ ସାହେବ ଆପଣମାନେ ଦେଖିପାରୁଥିବେ ଆମ ଗାଁରେ ବର୍ତ୍ତମାନ କାଳବୈଶାଖୀର କରାଳ ରୂପ। ତ ଆକାଶ ମାର୍ଗକୁ ଆପଣମାନେ ଟିକେ ଖାଲି ଦେଖନ୍ତୁ, ପୁରା କଳା ମେଘୁଆ, ପୁରା ବର୍ଷା ଢାଙ୍କିକି ଆସିଲାଣି। ଯେଉଁ ଭଳିଆ ଦେଖନ୍ତୁ କେଉଁ ଭଳିଆ ଦେଖାଯାଉଛି, ଖାଲି ଦେଖିଲେ ଭୟ ଲାଗୁଛି ସାଙ୍ଗମାନେ ବାହାରକୁ। ହେ ଭାଇ ସାହେବ ତ ସାଙ୍ଗମାନେ ଦେଖନ୍ତୁ ଏ ଗଛ ଖାଲି ତଳକୁ ଆସୁଛି ଉପରକୁ ଯାଉଛି, ପୁରା ମୁଣ୍ଡ ଖରାପ ପବନ ସାଙ୍ଗମାନେ। ହେ ଭଗବାନ ପ୍ରଭୁ। ତ ସାଙ୍ଗମାନେ ଯେତକ ସବୁ ନଡ଼ିଆ ଆମ୍ବ ଯାହା ବି ଥିଲା ସବୁ ଝଡ଼ି ପଡ଼ିବ। ଏମିତିକି କଦଳୀ କାନ୍ଦି ବି ରହିବନି ସାଙ୍ଗମାନେ। ଦେଖନ୍ତୁ ସେ କଦଳୀ ପତ୍ରକୁ କ'ଣ କରୁଛେ ଭଗବାନ ପ୍ରଭୁ ଦୟାମୟ, କୁଆଡ଼େ ଅଛ ତମେ ରକ୍ଷା କର ପ୍ରଭୁ। ଦେଖନ୍ତୁ ଏସବୁ ଜରିପାଲ ଯେଉଁ ଘେରା ହେଇଛି ଆମର ଏ ଯେଉଁ ପାଳଗଦାରେ, ଏ ଜରିପାଲର ଅବସ୍ଥା କ'ଣ ଦେଖନ୍ତୁ। ଗଛପତ୍ର ତ ରଖୁନି, ଜରିପାଲ ରଖିବ। ହେ ପ୍ରଭୁ ଭଗବାନ ଦୟାମୟ। ଇଲୋ ବୋପା ମା ସାଙ୍ଗମାନେ ଦେଖନ୍ତୁ କ'ଣ ହେଉଛି ସାଙ୍ଗମାନେ। ଖାଲି ଚତୁର୍ଭୁଜ ଭଳିଆ ଘେରଉଛି ଖାଲି, ମାନେ ଟୋଟାଲ ଉପରେ ଚାରିପଟୁ ପବନ ବାଡ଼ଉଛି, ମଝିରେ ଯାହା ବି ଅଛି ସବୁ ଉଠୁଛି ପଡ଼ୁଛି। ହେ ଭଗବାନ କିଭଳିଆ ବିଜୁଳି ମାରୁଛି। ଚାଲନ୍ତୁ ଘରକୁ ଟିକେ ପଳେଇବା। ଓ ଭାଇ ଘର ଭାଙ୍ଗିଗଲା। ବର୍ତ୍ତମାନ ଆମେ ଠିଆ ହେଇଛୁ, ବର୍ଷା କୋଉ ଭଳିଆ ହଉଛି ଆପଣମାନେ ଦେଖିପାରୁଥିବେ। କୁହ ହାଇ କରିଦେ। ହଁ ରେଡି। ମଜା ନେଉଛୁ ଟି? ଭଲ ଲାଗୁଛି ନା? ଟିକେ ଥଣ୍ଡା ଲାଗିଲା। ପାନିଆ କାହିଁ ଧରୁଛୁ? ହଁ ରେଡି। ଅଙ୍କୁଣି ହେଇଯାଇଛି ଟିକେ ପୁଅ, ଡେଲି ପାନିଆଟା ଧରିକି ବୁଲିଲ। କୋଉ ଭଳିଆ କାଳବୈଶାଖୀର କରାଳ ରୂପ ଆପଣମାନେ ଦେଖିପାରୁଥିବେ। ଆମ ଗାଁର ପରିସ୍ଥିତି ଏଇଟା, ଭାରି ସୁନ୍ଦର ଲାଗୁଛି କିନ୍ତୁ ଗାଁଟିଏ। ଓ ବର୍ଷା ଟିକେ ପଇଲା ଏତେ ଦିନ ପରେ ଦାଣ୍ଡରେ। ଆମେ ଏଠି ସବୁ ପିଣ୍ଡାରେ ବସିଛୁ। ରାଜୁ ଆମ କ'ଣ ଏସବୁ କାହିଁ ଏମିତି ହେଉଛି? କାଳବୈଶାଖୀ ନା ପୁରା ଛିଞ୍ଚତର କରାଳ ରୂପ ଜାରି ରଖିଛି। ଏ ଯେଉଁ ପ୍ରଚଣ୍ଡ ଖରା ହେଉଛି, ଏ ଖରା ପାଇଁ ଏସବୁ ଜିନିଷ ନାହିଁ। ଅଦିନିଆ ବର୍ଷା ଏସବୁ ପାପ। କ'ଣ ହେଇଛି? ଆରେ ଭାଇ ସାଙ୍ଗମାନେ ଦେଖନ୍ତୁ କୋଉ ଭଳିଆ ପରିସ୍ଥିତି। ମୋ ଦୋକାନର ଅବସ୍ଥା ମୁଁ ଦେଖଉଛି ଆପଣମାନଙ୍କୁ ଟିକେ। ବର୍ଷା ମାନେ ଛିଞ୍ଚତର ବର୍ଷା ସାଙ୍ଗମାନେ ଦେଖନ୍ତୁ। ଏଇଟା ରହିଛି ମୋର ଦୋକାନ। ତ ମୋ ଦୋକାନର ପରିସ୍ଥିତି ଦେଖନ୍ତୁ। ମୋ ଦୋକାନ ଜରି ଉପରେ ସାଙ୍ଗମାନେ ଗଛ ଭାଙ୍ଗିକି ଅନନ୍ତୁ କେମିତି ଶୋଇଛି। ଓ ଭାଇ ଆରେ ହେ ଇଏ ତ ପୁରା ନ୍ୟାଚୁରାଲ ହେଇଯାଇଛି ସାଙ୍ଗମାନେ ଦେଖନ୍ତୁ। ମୁଁ ଆଉ କାହିଁ ଜରି ରଖିବି, ଏ ଗଛଟା ଘୋଡ଼େଇକି ଯେଉଁ ଭଳିଆ ରହିଛି ପୁରା ଘର ଟାଇପ୍ର ଲାଗୁଛି ଦେଖନ୍ତୁ। ଭାଇ ଭାରି ଦୁଃଖ ଲାଗୁଛି
भाई बहुत कष्ट दुकानटा मुझे बनई देखते जरी फरी मुझे डाकिकी बहुत कष्ट मजूरी देकी लोक मानक मुझे किंतु देखो कौ भाया काल बैशाखी करार रूप देखी एटू गछ भांगिकी पूरा देखो मो दुकान केबिन उपर सा मैंने कौन है कौन ना मुझे देखनी काढ़े जना पड़ो देखो गछ हो सब एमती भांगी केते सारा गछ भांगी जहाँ पशु पक्षी जो मैंने भी सब लुचि थे से धीरे धीरे आकाश फैसला है खुण बाहर तो ये परिस्थिति आम दुकान देखु भाई ये बारिकी देखुं तो भय लगुचे बारिकी देखला खुण कौ भाया सब कौन कौन सब उड़े आनिक पकई देखो ये भाई सांग मैंने ओ भगवान प्रभु कौन कल तमें आज ए काल बैशाखी कि तार कराल रूप तांडव आज रची आम गाँव सांग मैंने देखु केते मात्रा वृक्ष सब हे भगवान हे भाई साहब सांग मैंने देखो मुझे झूम कर गोटे जिनस देखु सांग मैंने देखो से गोटे चाकुंडा गछ आपण मैंने देखिपे से चाकुंडा गछर परिस्थिति देखु टे सा मैंने किसी ना ऊपर सब चंदा हो जाए कि परिस्थिति कि जगह ओ भाई साहब सामने देखो तो बहुत मात्रा नड़िया पड़ आम गचर झड़ी काल बैशाखी तो देखिपे नड़िया कलेक्शन बर्तमान चली गोटे सांग मैंने देखो जो भाया काल बैशाखी आपने तो देखिले से सब नड़िया पइड़ सब खसी तो ये परिस्थिति वो कईटा कलेक्शन आज है गोटाई धरच ये तो सब सुखिकी पानी ना या भितर माने पूरा फंपा आपको नहीं कौन कर कहलु खाली नड़िया तेल मार जो आमर कौन कोरा नड़िया कोरा नहीं तो देखिपे पूरा आकाश परिष्कार होगा कि बिजुली मार्ची टे नहीं तो चलतु बर्तमान आगू को बढ़िया जोर बिजुली मार्ची बेसी समय भी नड़िया गछ मूल रहीटा ठीक नुह अरे हे माछ सेपटे धरछंती रे ए देख सेपटे माछ धरुंती सब पशि जाती बोधे ओहो आंब सामने देखो सेठे भी आंब केते सारा लोक मैंने गोटाऊँ देखिपे आपण मैंने तो देखिपे जह्नी गछ ये रही ये जो पानी फाणी हो सब ये जह्नी गछ सड़ीज तो ये सब परिस्थिति बारीघर जहाँ खुशी लगे वर्षा है माने गाँ गहली लोक बारीघर सब किसी कलेक्शन करने को खास करके बेसी भल लगे देखो तो आम यहाँ जंगल एरिया पूरा बारीटा आपण मैंने देखिपे पूरा जंगल रे भर्ती ओ भाई मस्त यार अरे आमे केते टेंशन काल बैशाखी नहीं कि ये गोटा पिला दोली खेलुची कबाटे आ देखो घर दुआर मुहर केते सारा सजना गछ सब भांगी पड़ी भाई पूरा अलग प्रकार हो जाइए पूरा छिनछतर करदे गाँ गहली एरिया आमर गछपत्र बहुत थिला तो ये परिस्थिति घटी देखो सब घर दुआर मुहर गछपत्र आपण मैंने देखिपे आ सजना गछ तो खास करके फोपसा गछ ये देखो के दोली खेलुची खुशी कौन पुओ मजा लगुच हाँ भारी खुशी ना एमती सब हम जदि पाठ पढ़ा ट्यूशन बंद लाइन कटिगले पाठ पढ़ा बंद हो ना ट्यूशन चले देखो ये परिस्थिति सांग मैंने देखो बर्तमान काली फूलर मुझे किसी क्लिप नहीं कि फूल देखो आज काल बैशाखी कौ भाया परिस्थिति सब झाऊली जाइए मैंने वर्षा माड़ खाई जितक सब फूल होता देखो कौ भाया परिस्थिति पूरा छिनछतर उठी जाइए ओ भाई सांग मैंने बर्तमान आसलु आम नई कड़क आमर जो चाकुंडा गछ सब थिला आम देखा आसलु एत जोरे काल बैशाखी आम बारीघर किसी रखिनी गछपत्र आम भाविलु नदी बंधरे कौन आम चाकुंडा गछर परिस्थिति देखा आसलु तो देखिपे बर्तमान सिचुएसन एतक सब काठ भांगी आउ कि काठ भांगिकी आम नईरे पड़ जाइए तो जी भांगी चलते आम से भिड़िकी नहीं जावा कहीं बर्तमान जालर समस्या जो भाया सांग मैंने जो भी टी जाल काठ रही लोक मैंने रखिबेनि तो चलते बर्तमान मुझे एतक सब धरिकी जाऊँगी घोषाड़ी नवा ओ भाई चल लगा के